निपुणा पिता सत तीर तपताना राजपुत्र राजकीय खाली निपुणा पिता सत तीर तपताना भाई हे कानन रे करती भ्रमण भाई ए बड़ा भाई एमिति दृश्य ना एमिति दृश्य जीवन रे केबे भी देखि नथिनी बड़ा भाई सतर भाई हां ज्येष्ठ भ्राता ए भाई भाई सगुआ रंग माखी ठिकाना लखनिया दिसमान बहुती जे मना सगुआ रंग माखी ठिकाना लखनिया दिसमान बहुती जे मना दुई भाई हे एक मन एक आत्मा जाना भाई ए बड़ा भाई देखि पारछ से झरणाटा केते सुंदर धरी जाउछि खूब सुंदर भाବରେ धरी जाउछि भाई ए भाई भाई झम झम तनरे जे झरणा नचिछि सुलु सुलु पवन जे आराम देउछि झम झम तनरे जे झरणा नचिछि झुलु झुलु पवन जे आराम देउछि फूल बाजा हे मह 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 की जाउछि भाई ए बड़ा भाई देखि पारछ से लंडा पहाड़टा देखा पाई केते सुंदर देखा जाउछि बहुत सुंदर देखा जाउछि भाई हां ज्येष्ठ भ्राता ए बड़ा भाई भाई ता पाखକୁ ଯିବା ता ପ୍ରକୃତିକ ଶୋଭା ଉପଭୋଗ କରିବା ତା ପାଖକୁ ଯିବା ଏ ଭାଇ ସେଇ ପାହାଡ ତ ଅନେକ ଦୂରରେ ଅଛି ଅନେକ ଦୂରରେ ଅଛି ହଁ ଭାଇ ଦେଖ ଦେଖ ପୁରା ପାଖରେ ଅଛି ନା ଆଉ ହେଲେ ଭାଇ ମୋ ପାଦଟି ମଧ୍ୟ ଆଗକୁ ଚାଲି ପାରିବିନି କାହିଁକି ଜାଣିଛୁ ମତେ ଭାରି ଶୋଷ ହେଉଛି ହଁ ଭାଇ ହେଲେ କେମିତି କରିବା ଏ ଭାଇ ଏ ଦେଖିପାରୁଛୁ ଝରଣା ସେଇ ଝରଣା କୂଳକୁ ଯାଇ ତୁ ପାଣି ନେଇକି ଆସିଲୁ ହଁ ନା ଭାଇ ମତେ ଭୟ ଲାଗିବ କ'ଣ କହିଲୁ ଭୟ ଏ ଭାଇ ଆମେ କ'ଣ ଭିଡ଼ି ସାଜି ଭୟ କରିବା ଆରେ ଆମେ ରାଜପୁତ୍ର আর রাজকুলের জন্ম হই এখন ভয় করুଛୁ জ্যেষ্ঠ ভ্রাতা ভাই ମୁଁ ଏମିତି ଥଟ୍ଟା କରୁଥିଲି ଠିକ ଅଛି ଏଠି ତୁମେ ବସି ପଡା ମୁଁ ତୁମ ପାଇଁ ପାଣି ନେଇକି ଆସୁଛି ଏ ଭାଇ ଶୀଘ୍ର ଯାଇକି ଶୀଘ୍ର ଫେରି ଆସିବୁ ନା ଜମା ଡେରି କରିବୁନି ନା ଜ୍ୟେଷ୍ଠ ଭ୍ରାତା ଭାଇ ଏ ଜାଗା ଛାଡି କୁଆଡେ ଯିବନି ଆରେ ମୁଁ କୁଆଡେ ଯିବିନି ତୁ ଆସିବା ପର୍ଯ୍ୟନ୍ତ ଏ ବୃକ୍ଷ ମୂଳରେ ଅପେକ୍ଷା କରିଥିବି ଠିକ ଅଛି ବଡ ଭାଇ ମୁଁ ତୁମ ପାଇଁ ପାଣି ନେଇକି ଆସୁଛି ଠିକ ଅଛି ଭାଇ ଠିକ ଅଛି दीर्घ समय धरी आम बेनी भाईटा एगस्त रण्य मध्य बुलाबुली करुछु अरे जखी क्रमे क्रमे पहुंची सारिछु माणिकगढ़ राज्य सीमा मध्य
এপর্যন্ত সে বেনি ভাইর কোউঠি দেখা হেলানি রে ভাই দেখে এইটা ঘর জঙ্গল এই কইছো এ জঙ্গল মধ্যরে ସେମାନେ কোউঠি না কোউঠি বুলাবুলি କରୁଛନ୍ତି আর দেখে ଆମେ ଆଗକୁ ଯାଇକି ଖୋଜିବାକୁ ହବ ନା ଏମିତି ହଉନା କାହିଁକି ସେ ବେନି ଭାଇଟାକୁ ନିଶ୍ଚୟ ଖୋଜିବାକୁ ହବ ଆରେ ଦେଖି ତୁ ଏପଟେ ଦେଖ ମୁଁ ସେପଟେ ଦେଖୁଛି ତେବେ ଚାଲନ୍ତୁ ଭାଇ ଚାଲ ଦେଖି এই দেখো ভাই একে একে রে রাজা দেবদত্তর বড় পুଅ অক্ষয় ওর হেলা রাজা দেবদত্তর বড় পুଅ অক্ষয় ও ভাই আরে তা সান পুଅটা ସେ କୁଆଡେ ଚାଲି ଯାଇଛି ଭାଇ ଏକା ଏକା ବୃକ୍ଷ ମୂଳରେ ବିଶ୍ରାମ କରିଛି ଆରେ ଦେଖେ ଏ ହଉଛି ଉପଯୁକ୍ତ ସମୟ ହଁ ଭାଇ। ସଲ୍ଲା ଏକୁଟିଆ ବୃକ୍ଷ ମୂଳରେ ବିଶ୍ରାମ କରିଛି ତାକୁ ଆମେ ପଛପଟେ ଯାଇ ଛାତ ମାରିବା ବଢିଆ ହବ ଚାଲ ଦେଖି ତେବେ ଚାଲନ୍ତୁ ତ କିଏ ତୁମେ ଆଉ କାହିଁକି ଆସିବ ପଛପଟୁ ଆଘାତ ମାରୁଛ वाह वाह राजकुमार अक्षय बाबू वाह आज तुमे देखा भारी सुंदर लगुच सतरे भारी सुंदर କିଏ କିଏ ତୁମେ मत तुम्हें जमार चिन्ह पारे राजकुमार अक्षय बाबू जो समय तुम दी भाई छोट छोट थिल सही समय दिने मुझे तुम्हारी राज्यर प्रधान सेनापति ସେନାପତି এলে তো সান্ন বাবা রাজা দেবদত্তটা কোন কলা জানিছু କଣ କରିଛନ୍ତି মোর সামান্য ভুল পাই মালিক করে রাজ্যর জনপ্রজাঙ্ক উপস্থিতিরে মো সেনাপতি পদটাকে বহিষ্কার করিদেলা মো হଉଛି সেই বহিষ্কৃত পূর্বতন সেনাপতি বনাগ্নে ବନାଗ୍ନି বনাগ্নে ହରମ ଦାଦା ତୁ ବଞ୍ଚିଛୁ তোরি সমুদ্রে খুন্ড পরি ছিড়া হয়েছে ভাই ଆବେ আখি ଭାଇ ସେ ହରାମ ଚାଟା ଛଅଟା ମୋ ଗାଲରେ ଥାପଡ଼ ମାରିଦେଲା ଗାଲରେ ଥାପଡ଼ ମାରିଦେଲା এই বনাগ্নে গালরে থাপড় মারি বহুত বড় ভুল করিଛୁ ভাই ଯାହା କରିଛି ମୁଁ ଠିକ କରିଛି ବାସରା আরে গোটাই সন্তান পক্ষী দেখিଛୁ ଦେଖିଛି সেই সন্তান পক্ষীর ଆମେ ବେନି ଭାଇ ହଉଛୁ ଦୁଇଟି ଡେଣା ଏ ଦୁଇଟି ଡେଣା ଯଦି একত্রিত ହେଇ ତୋ ଦେହରେ ଚାପି ପଡୁ ତୋ ଅବସ୍ଥା କ'ଣ ହବ ଜାଣିଛୁ ବେସରା କଣ ହବ ଭାଇ ତୋ ଦେହରେ ଯେତିକି ହାଡ଼ ମାଂସ ରହିଛି ସବୁ ନିକିରି ତଳେ ପଡ଼ିଯିବ ଆଉ ସେ ହାଡ଼ ମାଂସକୁ କୁକୁର ବିଲୁଆ ଖାଇଛି ଆଉ ଯୋଉ ଛଅ ଖଣ୍ଡ ହାଡ଼ଟା ତୋର ବଞ୍ଚିକି ରହିବ ତାକୁ ମୁଁ ନିଜେ ଗୁତ୍ର ପକ୍ଷୀ ଆଗରେ ନେଇ ଫୋପାଡ଼ି ଦେବି ମରିବେ ଶଳା ଆବେ ବନାଗ୍ନି ଅରେ ଭାଇ ଆରେ ମୁଁ କିଏ ଜାଣିଛି ଜାଣିଛେ ଆରେ ମୁଁ ହଉଛି ସିଂହ अरे देखी अरे वो देखे ବଡ଼ ରାଜା ସିଂହ ଆଉ ତୁମେ ମାନେ ହଉଛ ନୀଳ ବର୍ଣ୍ଣର ଶୃଗାଳ ଆରେ ନୀଳ ବର୍ଣ୍ଣର ଶୃଗାଳ ଯେମିତି ନୀଳ କୁଣ୍ଡରେ ପଡ଼ି ରହି ରାଜା ହେବାର ସ୍ୱପ୍ନ ଦେଖୁଥିଲା ଠିକ ଠିକ ତୁମେ ମାନେ ସେମିତି ସ୍ୱପ୍ନ ଦେଖୁଥାଅ ଆରେ ସେଥିପାଇଁ ପୂର୍ବ ପୁରୁଷ ମାନେ କହିଯାଇଛନ୍ତି और कोई नहीं छंती କ୍ଷୀରରେ ଧୋଇଲେ ଖଣ୍ଡରେ ମୋହିଲେ ନିମକି ମଧୁର ହୋଇବ माने ଆରେ ଯେତେ ପ୍ରକାର ବୁଝାଇ କହିଲେ ପରକି ଆପଣ ହୋଇବ और कोई बात नहीं भाई ଆବେ ସାମ୍ନା ବିଲୁଆ देखयो ରାଜା ବସେ ସୁବର୍ଣ୍ଣ ଖଣ୍ଡରେ ବସିବାକୁ ଚେଷ୍ଟା କରୁଛି निश्चय ତୋତେ ଟିକେ ଲଜ୍ଜା ଲାଗୁନି चुप ଏ ଅକ୍ଷୟ ଆରେ ପାଠ ପଢିଛୁ ନା ନାଇଁ କଣ ପାଠ ପଢିଛୁ ନା ନାଇଁ ପଢିଛି ପାଠ ପଢିଛୁ ପଢିଛି ଭାଇ ଆରେ ବର୍ଣ୍ଣବୋଧ ବହିରେ କଣ ଲେଖା ଅଛି କଣ ଲେଖା ଅଛି ବିଲୁଆ ବଡ଼
চতুর কইড বড় মধুর ঠিক কইছু পিলুয়া তা বুদ্ধি বলরে পাখ মামুকু শিকারি জালরে ফসাই দেলা আর চোখে তু আমো জালরে তাকু হানি দেবি নাই নাই চোখে নাই অক্ষয়া দেখ তোর সহিত ଆମ ବେନି ଭାଇର କୌଣସି ଶତ୍ରୁତା ନାହିଁ ଶତ୍ରୁତା ନାହିଁ ଜମା ନୁହଁ ହେଲେ ତୋ ପାଇଁ ଗୋଟାଏ ପ୍ରସ୍ତାବ ନେଇକି ଆସିଛି ପ୍ରସ୍ତାବ ହଁ ଆରେ ଶୁଣ ତୋ ସହିତ ତୋ ସାନ ଭାଇ ଅଭୟଟା ଶତ୍ରୁତା କରିସାରିଛି ରେ ଆରେ ହଁ ଚୌଦିନ ତୋ ରାଜା ହବାର ଘୋଷଣା କରିଥିଲେ ତୋ ସାନ ବାପା ରାଜା ଦେବଦତ୍ତ ମାଣିକଗଡ଼ ରାଜ୍ୟରେ ସେଇଦିନ ଠାରୁ ଅଭୟର ମନଟା କଷ୍ଟ ହେଇଛି ଆଉ ତୋ ସହିତ ଶତ୍ରୁତା କରିସାରିଛି ଆଉ ଆମ ବେନି ଭାଇଟାକୁ ଯିବା ବାଟରେ ସୁପାରିଶ ଦେଇଛି ତତେ ମାରିବା ପାଇଁ ନା ଆରେ ହଁ ତୁମେ ମିଛ କହୁଛ ଜମା ନୁହଁ ମୋ ଭାଇ ସେମିତି କହିପାରିବନି ଆଚ୍ଛା ଆରେ ମୋ ଭାଇ ହେଉଛି ଲକ୍ଷ୍ମଣ ପରିକା ଭାଇ ଏସବୁ ସମ୍ପୂର୍ଣ୍ଣ ମିଛ ନାଇଁ! ତୋ ଭାଇ ଯଦି ଲକ୍ଷ୍ମଣ ପରିକା ହେଇଥାନ୍ତା ତାହେଲେ ଏକୁଟିଆ ବଣ ମଧ୍ୟରେ ଛାଡ଼ି କାହିଁକି ରାଜଉଆସକୁ ଫେରିଗଲା କାହିଁକି ଫେରିଗଲା କାହିଁକି ନା ତୁ ହଉଛୁ ସ୍ୱର୍ଗତ ରାଜା ଦକ୍ଷଦତ୍ତଙ୍କ ପୁଅ ଆଉ ଅଭୟ ହଉଛି ବର୍ତ୍ତମାନ ରାଜା ଦେବଦତ୍ତଙ୍କ ପୁଅ ଅକ୍ଷୟ ମା ସିନା ଗୋଟାଏ ଆରେ ବାପ ତ ଦୁଇଟି সিনা গোটায় হ্যাঁ। না দিটা বাপ ତୁ ହଉଛୁ ଗୋଟାଏ ସାବତ ପୁଅ ସାବତ ସେଇଥିପାଇଁ କହୁଛି ଆମ ବେନି ଭାଇ ସହିତ ହାତଟା ମିଶେଇ ଦେ ଆମେ ତିନି ଜଣ ଏକତ୍ରିତ ହେଇ ଶଳା ଅଭୟଟାକୁ ଜୀବନରୁ ମାରି ଶେଷ କରିଦେବା ଆଉ ଅଭୟ ମରିଗଲା ପରେ ତୁ ମାଣିକଗଡ଼ ରାଜ୍ୟରେ ରାଜା ହେଇ ଝାକାସ ହେଇଯିବୁ ଆଉ ମୁଁ ସେଇ ପୂର୍ବତନ ସେନାପତିକୁ ସେନାପତି ହେଇ ରହିବି আউ মু হেবি মানিকগড়র মুখ্যমন্ত্রী আরে যোজনা পরে যোজনা করি দে পিচ আরে বনগ্নি ଅରେ ଭାଇ আরে ମୁଁ ଠିକ ବୁଝି ସାରିଛି କଣଟା ବୁଝୁଛୁ ଏସବୁ ତୁମରି ଗୁଣ୍ଡା ଚକ୍ରାନ୍ତ ନଇ ହେଲେ ମନେ ନା କଣ ଏଇ ମୋ ପ୍ରାଣ ଥିବା ପର୍ଯ୍ୟନ୍ତ କଦାପି ଏମିତି ହେବାକୁ ଦେବିନି କଦାପି ନୁହଁ ହରିବୁଷ କଣ କହିଲୁ ମାରି ଦେବି ତତେ ତୁ ମତେ ମାରିବୁ ଆହା ତତେ ମାରିବି ଭାଇ ତୋ ଦେହରେ ଶକ୍ତି ଅଛି ଅଛି ରେ ଯଦି ଶକ୍ତି ଥାଏ ତାହେଲେ ଉଠାସ୍ତ୍ର କଣ ହେଲା ହେଇଯାଉ ଶକ୍ତିର ପରୀକ୍ଷା ଆବେ ମଞ୍ଚଳ ଟୋକା ଗାଲ ଚିପି ଦେଲେ ଦୁଧ ବାହାରିବ ଏଯାଏ ଦୁଧ ଦାନ୍ତ ଝରିନି ତୁ ପୁଣି ଯୁଦ୍ଧ କରିବୁ ଏ ଭଣାକ୍ରେ ସହିତ ହଁ ଯୁଦ୍ଧ କରିବି କ୍ଷମ ହରମ ଜୟ ଏତେ ବୁଝେଇ ସୁଝେଇ କହିଲି ଜମାରୁ କଥା ବୁଝିବୁନି କଣ କହିଲୁ ମୋ ସହିତ ଯୁଦ୍ଧ କରିବା ପାଇଁ ପ୍ରୟାସ କରିଥିଲି ଆଜି ଯୁଦ୍ଧରେ ପରାସ୍ତ ହେଇସାରିଛୁ ଏଥର ଦେଖ ତୋ ଅବସ୍ଥା କଣ କରୁଛି ଏଥର ତ ଉସ୍ତ ସ୍ମରଣ କର तो पिता पाखକୁ ତତେ ନିଶ୍ଚୟ ପଠେଇଦେବି ଜୟ ମୋ ଭବାନୀ
नहीं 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 अरे जखी भाई काय के मध्य अटके भाई काय के भाई मने अछि ना नहीं ओ गतारा ए अक्षर सानो बापा हां हमकु जेमिति रास्ता कड़र कुकुर भली घोतारी मारो मारी हमकु राज्य रु तड़ी देला और जखी ठीक जेमिति या कु रास्ता कड़र कुकुर भली घोतारी मारी निश्चय ता सानो बापा देवदत्त जेमिति हम बेनी भाईटा को दुख যন্ত্রণা দেই রাজ্যରୁ তড়ি ଦେଇଛି ঠিক ସେମିତି ଶଲାଟାକୁ ଏଇ ବଣ ମଧ୍ୟରେ ଖେଲେଇ ମାରିବା हां भाई ବହୁତ ଭଲ ହବ अबे उठ साला एथर तो अवस्था जहाँ करी जीवन केवे भूली पारिबनी उठ अरे सखी ए झोलाटा को एमिति कोई ठमाइले मरिबनी रे आ मरिबनी अरे वर्ष धरि हमें बेली भाईजा तो थरी थिबा कुराली साहाय्य रे काट काटी काटी पण मध्य रे जीवन यापन करि आस हां भाई अरे सखी भाई अनेक काट काटी सारिलुनी हां एथर ए कुरालीटा रक्तपान करिब रे भाई आ आज की अनेक वर्ष हेई गला आई जाइछि मो ए कुराडीटा रक्तपान करिनी सेया ही जाउछ आज ए अक्षर ताजा रक्तपान करिवो निश्चय आउ तारी ताजा रक्त रे होली खेलिबी होली जहाँ चाहूची सेया कर तो जता सिद्ध सलाटाको मारिबे भाई हां मारू जीवन रे मारी दे मारसको बेटा बनागनी बेटा बनागनी बेटा बनागनी अरे जखी आई थोड़ी पारु छु हां केरे सलाटा मोना धोई डाकु जी बनागनी बनी से सोला बोई तो बुढ़ा और हला से सला पइदा पुरा ई समय आसीबार थिला ओ भाई ए जखी आई से पइदा पुरा को धर्म पिता बोली मु सम्मान करी आसुछि हां जदि अन्य केही हेई थांतो आई अक्षर सहित मारी शेष कर देई थांती ओ भाई अरे जखी भाई बुढ़ा जते बेले पहुंची सारिछि हाँ। सलाटा को देख मोल्ला ना पहुंची छि देख
रे भाई आ कर हला चिटिया पांडे कोटा तोड़ को छाट चुप सला सब बेले कथा को बोल ले खाटी कहि पार अभ्यास कर जाई नहीं जहा है सीधा सीधा मारी देली मारी देलु मरी गला सतरे मरी गेला हां भाई ए चखी भाई हम जता शीघ्र स्थान छाड़ी छाड़ी जीवा हां भाई जति ए घटना स्थल को बैद पूरा पहुंची जीवो पहुंची सारी छी एला कथाटा कोड बोर्ड हे जीवो आहा आउ गोटे कथा भाई कौन ए थरो हमें मानी ए थरो हमें हाँ। जम्मा कुटी रखु जीवानी नाइ मानिक गोड़ को आक्रमण करबा पई चली जीवो ओहो जति कुटी रखु जीवा पुरा निश्चय हमको संदेह करिवो आ काई कि ना पुरा रो दूर दृष्टि ओ अछि अच्छी से दूरରୁ देखि जाइथिबो भाई ठीक कहछि ए चखी भाई। हम जता शीघ्र चली जीवा मारी कोकड़ लागछि तबे चलो तू चल खमन भित्रे माने बिला गोटे पुरलाइची काइटा हैला केनता हैला देखसी देखसी परीक्षा लेबू ई माने बिलार जीवन पुट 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 करला आइची किन बेटा मारी करी ई कमल भीतर फिकला आइची काहे रे बेटा तुके जति खतेरला बोले तोर हार के कोतरते रेसी ई महाप्रभु तू इटा काहेटा करी देलुस प्रभु ओहो बचाइबी मोर चेरीमुड़ी जड़ीबूटी उसको शादी कर बचाइबी निसी मोर कुड़िया के मोर बेटा बोलाग्नि और मोर बेटी अंजलि एतर सेवा जतन करला बोले बचवा बचवा निसी मोर कुड़िया के